ܐܝܬܢ ܡܪܕܘܬܐ ܡܘܣܝܩܝܬܐ، ܝܥܢܝ الثقافة الموسيقية، ܐܝܐ ܦܪܝܫܬܐ ܝܠܗ ܠܕܪܫܬܐ. ܘܐܝܬܢ ܡܪܕܘܬܐ ܓܘܢܝܬܐ، الثقافة العامة، ܩܐ ܐܡܢܐ، ܩܐ ܙܡܪܐ، ܟܡܐ ܝܠܗ ܐܢܢܩܝܐ ܐܢܐ؟ 2010 ܓܘ ܦܪܩܬܐ ܕܝܗ، ܙܡܪܬܝ ܩܕܡܝܬܐ ܩܡ ܡܨܠܝܢ ܗܘܐ ܠܗ ܘܩܡ ܥܒܕܢ ܗܘܐ ܠܗ video clip ܬܚܘܬ ܫܡܐ ܕܚܫܒ ܠܝ ܚܒܪ̈ܢܝ. ܡܢ ܕܗܝ ܥܕܢܐ ܡܫܘܪܝ ܗܘܐ ܠܝ. ܘܡܢܕܝ ܒܘܫ ܐܢܢܩܝܐ، ܡܢ ܩܕܡ ܕܝܠܦ ܚܕ ܡܢܕܝ music، ܓܪܓ ܗܘܝܐ ܢܬܐ ܚܝܠܢܬܐ. ܗܘܐ ܠܗ ܢܬܐ ܚܝܠܢܬܐ ܒܘܫ ܫܩܠ ܠܗ ܡܢܕܝ ܓܠܕܐ. ܐܢܐ ܐܚܪܢܐ تمرين ܒܥܝܐ ܠܗ. ܡܘܕܝ ܗܘܐ ܢܝܫܐ ܕܝܘܟ ܐܝܓܗ ܕܙܠ ܠܘܟ ܒܕܐܝܐ ܐܘܪܚܐ؟ ܐܝܬ ܗܘܐ ܠܘܟ ܚܕ ܢܝܫܐ ܥܠܝܐ، هدف، ܝܢ ܚܕ ܐܓܪܬܐ، رسالة ܕܒܥܝܬ ܡܡܛܬ ܗܘܐ ܠܗ؟ ܗܘ ܡܢܕܝ ܩܕܡܝܐ ܠܝܬ ܗܘܐ. ܡܐܟ ܕܐܡܪܢ، ܐܢܐ ܟܠ آلات، ܟܠ آلة ܒܥܝܬ ܡܚܝܬ ܗܘܐ ܠܗ، ܡܚܝܬ ܗܘܐ ܠܗ ܒܚܘ ܓܢܗ ܕܝܗ. ܗܕܝܐ ܩܡ ܓܘ keyboard ܝܠܗ ܘlaptop ܝܠܗ، ܓܘ ܒܝܬܐ computer ܡܨܬ ܥܒܕܬ ܠܘܟ برمجة، ܐܡܪܬ ܐܢ ܗܘܐ ܠܘܟ، ܐܢ ܗܘܐ ܠܗ ܐܢܫܐ ܚܕܟܡܐ معلومات ܠarrange. ܚܘܒܝ ܩܪܝ ܩܐ ܟܠ ܙܡܪ̈ܐ، ܚܕ ܡܢܗ ܐܢܐ ܘܐܢ ܐܚܪ̈ܢܐ ܟܠܗ، ܬܚܬܝܚ ܓܘ ܕܘ جيل. ܬܚܡܢܬܢ ܗܘܠܗ ܦܝܫܬܐ ܟܠ ܙܡܪ̈ܝܬܢ ܕܡܨܚ ܙܡܪܚ ܠܗ ܓܘ ܚܠܘܠܐ. ܕܫܘܚܣ ܐܢܝ ܙܡܪ̈ܐ ܐܚܪ̈ܢܐ ܙܡܪܐ ܓܘ ܚܠܘܠܐ. ܐܢܐ ܡܨܥܝ̈ܐ ܕܐܡܝܢܘܬܐ ܟܢܘܫܝܬܐ، وسائل التواصل الاجتماعي، social media، ܦܪܣ ܠܗܘܢ ܪܒܐ، TikTok، Facebook، Instagram ܘܫܪܟܐ. ܕܘܪܐ ܕܐܢܝ ܟܡܐ ܝܗܘܐ ܓܘ ܐܡܢܐ ܕܡܘܣܝܩܐ، فن الموسيقى والغناء؟ ܗܘܡܙܡ ܗܘܐ ܠܝ ܗܡ ܡܢ ܩܐ 1 ܒܢܝܣܢ ܐܝܓܗ ܕܥܒܕܚ ܠܗ ܙܡܪܝ ܐܢܐ، ܝܥܢܝ ܙܘܝܚܐ ܕ1 ܒܢܝܣܢ. 1 ܒܢܝܣܢ. ܙܡܪܐ ܣܩܐ ܠܝܬ ܠܗ ܚܕ ܙܡܪܬܐ ܐܘܡܬܢܝܬܐ ܕܓܢܗ ܕܝܗ ܩܕ ܙܡܪܐ ܗܘ ܝܘܡܐ. ܐܢܐ ܣܝܩܐ ܙܡܪܐ ܙܡܪܝܬܐ. ܐܢ ܗܘܐ ܗܘܐ ܠܢ ܚܕ ܫܘܦܐ ܕܓܢܢ ܘܒܘ ܡܢܝܢܐ ܕܝܘܚ ܒܘܪܒܙܐ ܓܘ ܕܘܢܝܐ، أكيد ܗܘܐ ܗܘܐ ܠܢ ܡܕܪ̈ܫܝܬܐ ܕܚܠܩܚ ܠܗܘܢ ܚܕܬܐ. أكيد ܗܘܐ ܗܘܐ ܠܢ ܒܘܫ ܡܨܝܬܐ ܙܘܕܢܬܐ ܕܥܒܕܚ ܗܘܐ ܠܢ.